ກໍເລີຍບໍ່ມີຜູ້ໃດມາ ກໍເລີຍຢູ່ນີ້ລະ ດູແລໝາ ຍາດໂຍມກໍບໍ່ຄ່ອຍມາ ເພາະວ່າເຂົາເຈົ້າຢ້ານໝາ ສ່ວນມາກກໍບໍ່ຄ່ອຍມີມານຳແຖວບ້ານເຮົາ ໂຍມແມ່ແວວເພິ່ນເສຍໄປແລ້ວ ຕາຍຈາກໄປຕັ້ງຫຼາຍປີແລ້ວ. ຂະນ້ອຍໄປໃສບໍ່ເຫັນເປັນງານເປັນງານ. ບາດນີ້ໄອ້ເພິ່ນກໍ ແຕ່ເກົ່າເພິ່ນກໍເປັນຫຼັກເປັນຜູ້ນຳພາຍາດໂຍມມາປະຕິບັດທຳ ມາເຮັດກຳມະຖານອີ່ຫຍັງ ບາດນີ້ຜູ້ນັ້ນຜູ້ເປັນຫຼັກນັ້ນຕາຍໄປແລ້ວ ຊຸມລຸ້ນເກົ່າໆກໍຕາຍໝົດແລ້ວ ມີແຕ່ລຸ້ນໃໝ່ ລຸ້ນໃໝ່ ໄອ້ເຂົ້າວັດບໍ່ເປັນຄັບ ລຸ້ນໃໝ່ ລຸ້ນໃໝ່ໄປນຳບ້ານນຳເມືອງ ໄປນຳລົດແຫ່ ໄປນຳ ເຂົາເຈົ້າກໍບໍ່ຖະໜັດທາງນີ້ ກໍເລີຍບໍ່ມີຜູ້ໃດມາປະຕິບັດທຳຍາມວັນພະວັນຫຍັງ ດົນໆ ຈັ່ງມີທາງສົມເດັດແດ່ ທາງເມືອງແດ່ມາ ເລີຍຢູ່ແຕ່ກັບໝານີ້ລະ. ມັນບໍ່ແຂງແຮງແລ້ວຄັບ ມັນກວນ ມັນອັນນີ້ຊື່ ເພາະວ່າອາຈານຜ່າຕັດຮອບທີສອງແລ້ວ ຜ່າຕັດຮອບສອງປີ 66 ມັນເປັນຜ່າຕັດສອງເທື່ອ ແຕ່ວ່າຮອບນີ້ມັນເປັນເຮັດຫຍັງກໍຍ່າງຢູ່ຊື່ມັນກໍເມື່ອຍນະ ເມື່ອຍໄວນະ ແຕ່ວ່າອາຈານເຮັດທຸກຢ່າງນະ ເຮັດງານ ເຮັດກຳມະຖານທຸກຢ່າງ ເຊິ່ງດຽວນີ້ໄປຂຸດດິນຂຸດຫີນຢູ່ຂ້າງຫຼັງອົງພະ ໄປທຳຄວາມສະອາດ ແຕ່ວ່າໄປເຮັດໄດ້ສະເພາະຍາມບ່າຍນັ້ນນະ ບ່າຍ 3 ໂມງໄປເລີກຄ່ຳນີ້ລະ ແມ່ນແທ້ ເຮັດນຳໝານີ້ລະ ສ່ວນມາກໄປໃສກໍບໍ່ໄດ້ ຄັນເຮົາໄປຕິງພິງປຸບນີ້ ເຮົາບໍ່ທັນໄດ້ອອກຈາກກຸຕິມານີ້ ມັນຊິຮູ້ຈັກເລີຍວ່າຊິໄປໃສມາໃສ ພາກັນຮ້ອງຮັບແລ້ວ ເວົ້າກັນກໍບໍ່ໄດ້ຍິນຫຍັງ ໝາມັນຫຼາຍ ເຮົາຊິໄປຫຍັງກໍບໍ່ໄດ້ ຊິລົງໄປແຄ່ນຳໄລ່ເຂົານີ້ກໍຕ້ອງໄດ້ເອີ້ນນາງລາວໄປນຳ ໃຫ້ລາວໄປປ່ອຍຖືເສຍ ບໍ່ຊັ້ນແລ້ວມັນໄປໄດ້ນຳເຈົ້າ ຢ້ານມັນ ແມ່ວ່າມັນຕາຍໄປຫຼາຍໂຕແລ້ວ ໄປຫຼາຍໂຕແລ້ວ ມັນກໍຍັງຫຼາຍຢູ່. ໄອ້ມັນເກີດຢູ່ນີ້ນະຄັບ ເກີດຢູ່ນີ້ນຳ ແລ້ວກໍໄອ້ມາຈາກໄອ້ ເວົ້າສ່ຳໃດສ່ຳໜຶ່ງມັນກໍບໍ່ເຂົ້າໃຈ ເພາະມັນຫຼາຍໂຕ. ອັນນັ້ນໄປໄລ່ໝາແຍ່ ມັນເຫົ່າຫຼາຍ ມັນບໍ່ໄດ້ຍິນຫຍັງ ອັນ ນີ້ຜູ້ລ້ຽງໝາ ຜູ້ໜຶ່ງລ້ຽງ ຜູ້ລ້ຽງເນາະ. ບາດນີ້ ໄອ້ດຽວກໍໂຕນັ້ນປ່ວຍ ດຽວໂຕນີ້ເປັນນັ້ນເປັນ ທ່ຽວພາໄປແຕ່ຫາໝໍ ທ່ຽວໄປແຕ່ຂອນແກ່ນ ພວກນັ້ນ ຄັບ ບໍ່ໄດ້ເຮັດຫຍັງດອກຄັບ ມີແຕ່ດູແລ ມັນຊຸມນີ້ມັນກໍເປັນເທບບັງບົດຢູ່ເມືອງນີ້ແຫຼະ ເອົາມາເກີດນຳ ມັນເກີດດວງບຸນບາລະມີນຳ ຈັກຊິວ່າຈັ່ງໃດ ຕັ້ງແຕ່ໄປນອນ ໄອ້ຢູ່ສູນຫົວໃຈສິລິກິດຂອນແກ່ນ ເຂົາກໍໄປຢ້ຽມໄປຢາມ ໄປເຮັດໃຫ້ເຫັນວ່າເປັນຈັ່ງໃດຈັ່ງໃດ ບາດພໍນັ້ນມາເຂົາກໍມາເກີດ ເກີດເປັນໝານຳ ບາດນີ້ເຂົາຢ້ານໄອ້ຈຳເຂົາບໍ່ໄດ້ ເຂົາກໍເຮັດໄອ້ນິມິດ ເຮັດຮູບໄອ້ທິບຂອງເຂົາໃຫ້ເຫັນໃຫ້ເບິ່ງ ຍາມພາໄປອາບນ້ຳຢູ່ ຕອນໄປອາບນີ້ ຍາມໄອ້ເຮົາອາບຂອງເຂົານີ້ມັນເປັນໝາຢູ່ ແຕ່ວ່າພໍເຮົາມານັ່ງສະມາທິ ເຮົາມາເຮັດສະມາທິຍາມແລງນີ້ ໄອ້ຊຸມທີ່ເຮົາອາບຫັ້ນ ເຫັນມີແຕ່ນາງເທບທິດາ ມີແຕ່ພວກເທບພະບຸດ ມັນ ນຫຼານ ນີ້ເຂົາກໍຢາກມາຮ່ວມບຸນບາລະມີນຳ ກໍເລີຍມາເກີດນຳ ກໍເລີຍຕ້ອງຄອຍດູແລ ແຕ່ບາງເທື່ອຍາດໂຍມບາງຄົນເພິ່ນກໍບໍ່ເຂົ້າໃຈວ່າເຮົາລ້ຽງເຂົາ ລ້ຽງໝາຫຼາຍ ກໍບໍ່ຮູ້ວ່າຊິເຮັດຈັ່ງໃດ ເພາະວ່າເຂົາກໍມາໃຊ້ວິບາກຄືເຮົາ ມັນກໍເປັນຈິດວິນຍານດວງໜຶ່ງ ເຮົາຊິໄປນັ້ນອັນນີ້ອີ່ຫຍັງກໍບໍ່ໄດ້ ເພາະວ່າທຸກຄົນກໍຕ່າງຈິດວິນຍານ ຕ່າງກໍມາໃຊ້ວິບາກກຳເໝືອນກັນ ພຽງແຕ່ເຂົາພູດໄມ່ໄດ້ເໝືອນເຮົາ ເຮົາກໍໃຫ້ຄວາມອະນຸເຄາະສົງເຄາະເທົ່າທີ່ວ່າເຮັດໄດ້ ມັນກໍເລີຍບໍ່ຄ່ອຍໄດ້ໄປໃສມາໃສເລີຍ ເຊັ່ນ ມີແຕ່ ຄັນໄປກໍໄປແຕ່ພວກຍາດໂຍມລູກສິດລູກຫາ ເຈົ້ານິມົນໄປສັນຫຍັງ ສັນເພນສັນເຊົ້າຢູ່ບ້ານເຂົາເຈົ້າ ໄປແລ້ວກໍຕ້ອງຟ້າວມາ ຄັນອາຈານບໍ່ຢູ່ຈັ່ງຊີ້ ມັນກໍ ຄັນທັງໂຕກໍບໍ່ຢາກກິນຮອດເຂົ້ານະຄັບ ມັນ ຄັນເອີ້ນກິນເຂົ້າ ມັນກໍນອນເສີຍຢູ່ຈັ່ງຊີ້ ຄັນເຮົາມາແລ້ວ ໄອ້ນັ່ງ ລາວເອີ້ນກິນເຂົ້າ ມັນກໍນອນເສີຍຢູ່ ແຕ່ຄັນຫຼວງພໍ່ບອກວ່າ ລູກ ໄປ ພາກັນໄປກິນເຂົ້ານີ້ ຍັງພາກັນລຸກໄປ ກໍເລີຍ ໂອ້ຍ ເຮັດຈັ່ງໃດ ເຫັນໜ້າແລ້ວກໍລຸກລົງຊາ ກໍເລີຍໄດ້ດູແລເຂົາ ເອົາ ໄອ້ ສັນຮຽບຮ້ອຍໄປ? ສັນຄາບດຽວ ອໍ ສັນຕອນເຊົ້າແມ່ນບໍ່? ອໍ ຄັບ ຄັບ ອາຈານ ກໍຊິວ່າມື້ສາຍເລີຍ ກໍຂະໜົມກັບນົມກໍສັນແລ້ວ ຄັບ ຄັບ ແຕ່ວ່າເຂົາ ບໍ່ເປັນຫຍັງດອກ ເຂົ້າໃຈ ສັນ ຢາກສັນຫຍັງກໍສັນໄປໄດ້ ເປັນລົມໂພລົມໄຊກໍມີ ອາຈານສັນໄອ້ຍາມເຊົ້າສັນກາແຟນະຄັບ ຍາມເຊົ້າສັນກາແຟ ແລ້ວກໍສັນອາຫານປົກກະຕິຕອນ 11 ໂມງ ວ່າມັກຕົວທີ່ສົມ ໂອ້ ມັນແຮງອ້ວນຢູ່ ມັນຊິບໍ່ອ້ວນຄື ຕົວໄງ ແມ່ນເລີຍ ອາຈານ ແມ່ນເລີຍ ກໍອອກໄປໄດ້ປະມານ 4-5 ປີນີ້ລະ ເພາະວ່າໄອ້ລາວເປັນໂລກຄວາມຈຳເສື່ອມ ອັນຄວາມຈຳເສື່ອມແລ້ວ ລູກຫຼານເຂົາເຈົ້າກໍເລີຍເອົາໄປຢູ່ບ້ານ ເອົາສຶກອອກໄປຢູ່ບ້ານ ແຕ່ສຶກອອກໄປຢູ່ບ້ານແລ້ວກໍຍັງຈຳລູກຫຼານເຈົ້າຂອງກໍບໍ່ໄດ້ຢູ່ ນັ່ງກິນເຂົ້ານຳກັນກໍຍັງຖາມຢູ່ວ່າ ເຈົ້າລູກຜູ້ໃດ? ມັນກໍເປັນວິບາກຂອງໃຜຂອງມັນ ຂ້ານ້ອຍນີ້ຍັງເອົາຢາເຈົ້າຂອງກິນ ມື້ນີ້ກໍຊິໄດ້ໄປເອົາຢາໂຮງບານ ເອົາກິນ ກໍຊິເປັນແນວໃດ? ອາຍຸເທົ່າໃດແລ້ວ? 70 ປີເຈົ້າ. ຮະ? 70 ນ້ອງເດືອນກຸມພາ. 70 ເຈົ້າຄ່ະ 3 ກຸມພາ. ມັນແມ່ນບໍ່? ແມ່ນບໍ່ ຖືກບໍ່? 2429 ພ.ສ. 2429 ເຈົ້າຄ່ະ ໂອ້ ມັນກໍຊິແມ່ນຢູ່ແຫຼະ ແຕ່ວ່າຄືເພິ່ນຊິຫຼົງໆແດ່ແລ້ວ ຫຼົງແລ້ວ ຈັ່ງໄດ້ເອົາຢາເຈົ້າຂອງກິນຢູ່ເຈົ້າ. ທຳຄວາມສະອາດແລ້ວ ຢາໃຜນີ້ມັນ ຕ້ອງເຮັດອາລົມໃຫ້ມັນເບົາໆຈັກໜ່ອຍ ບໍ່ໃຫ້ມັນ ອາລົມມັນຄ້ານອອກມາຂ້າງນອກ ສະຕິ ທີ່ກຳນົດສະຕິ ພະຍາຍາມລະລຶກ ເລື່ອງອື່ນບໍ່ຕ້ອງໄປສົນໃຈມາກຫຼາຍ ເພາະວ່າເຮົາບໍ່ໄດ້ໄປເອົາອີ່ຫຍັງດອກ ດຽວນີ້ເຮົາເຮັດຢູ່ຊຸມື້ທຸກເວັນ ຫຼືວ່າເຮົາເຂົ້າມາຖືບວດໃນພຸດທະສາສະໜານີ້ ເຮົາບໍ່ໄດ້ມາເອົາອີ່ຫຍັງເດ້ ບໍ່ໄດ້ມາເຮັດເອົາເພື່ອໃຫ້ໄດ້ ເພື່ອໃຫ້ມີໃຫ້ເປັນນຳກັນຈັ່ງຊີ້ ເຮົາມີແຕ່ມາເອົາກິນ ເອົາຂອງເກົ່າ ເອົາຄວາມຮູ້ສຶກເກົ່າໆ ກິນໄປ ແລ້ວທີນີ້ ພະພຸດທະເຈົ້າເພິ່ນກໍມີແຕ່ວ່າ ພະຍາຍາມເຮັດໃຫ້ມັນວ່າງ ວ່າງຈາກຄວາມຍຶດໝັ້ນຖືໝັ້ນ ຄວາມຂ້ອງໃຈຍຶດໜ່ຽວຕ່າງໆ ໃຫ້ມັນວ່າງຈາກສິ່ງເຫຼົ່ານີ້. ຄັນມັນເປັນອາລົມວ່າງ ເປັນຈິດທີ່ວ່າງຈາກຄວາມຂ້ອງກ່ຽວຍຶດໜ່ຽວຕ່າງໆ ມັນກໍຈັ່ງຊິເປັນຈິດທີ່ວ່າໃຊ້ການໃຊ້ງານໄດ້ນະຄັບ. ພົບນັ້ນບ້າງ ພົບນີ້ບ້າງ ພົບນ້ອຍ ພົບໃຫຍ່ ເກີດດັບ ເກີດດັບຢູ່ພ້ອມນັ້ນນະ ບໍ່ຈົບບໍ່ສິ້ນ ບໍ່ມີທີ່ສິ້ນສຸດ. ເອົາໄປເອົາມາກໍເລີຍເປັນເລື່ອງລອຍໄປຊື່ນະ. ສະນັ້ນແລ້ວ ເພິ່ນເລີຍວ່າໃຫ້ເຮັດ ໃຫ້ມັນເຂົ້າມາຢູ່ຄວາມເປັນດັ້ງເດີມຄັບ ທີ່ພະພຸດທະເຈົ້າ ຫຼືວ່າຫຼວງປູ່ຄູບາອາຈານ ພະອະລິຍະເຈົ້າທັງຫຼາຍ ເພິ່ນເຮັດກໍຄືເຮັດເຂົ້າມາຢູ່ຄວາມເປັນດັ້ງເດີມ ກໍຄືຄວາມບໍ່ມີອີ່ຫຍັງ ຄວາມບໍ່ມີຫຍັງຂອງຈິດໃຈ ຄືມີແຕ່ຄວາມວ່າງເປົ່າ ມີແຕ່ຄວາມຮູ້ຢູ່ນະ ສຸກກໍຮູ້ຢູ່ ທຸກກໍຮູ້ຢູ່ ເສຍໆ ຢູ່ເປັນຈັ່ງໃດກໍຮູ້ຢູ່ນະ ຮູ້ຢູ່ ແຕ່ວ່າກໍບໍ່ໂອນອຽງໄປ ບໍ່ຫວັ່ນໄຫວໄປກັບສະພາບສະພາວະເຫຼົ່ານັ້ນ ທັງຝ່າຍສຸກຝ່າຍທຸກຕ່າງໆ ໃຫ້ຮູ້ຕາມຄວາມເປັນຈິງ ບໍ່ຫວັ່ນໄຫວໄປ ບໍ່ໄປດີໃຈເສຍໃຈກັບສິ່ງເຫຼົ່ານັ້ນ ຖືວ່າມັນເປັນປົກກະຕິທຳມະດາ. ໃຫ້ເຮັດຢູ່ຈັ່ງຊີ້ ເພິ່ນເລີຍເອີ້ນວ່າເຮັດຈິດໃຫ້ວ່າງ ເຮັດຈິດໃຫ້ປາສະຈາກ ປາສະຈາກຄວາມຂ້ອງກ່ຽວຍຶດໜ່ຽວ. ຄັນມັນວ່າງຈັ່ງຊັ້ນ ມັນກໍເລີຍເປັນສະພາວະດັ້ງເດີມ ຫຼືເພິ່ນເອີ້ນວ່າປຸບນິມມະຈິດ ປະຖົມວິນຍານ ກໍຄືສະພາວະທີ່ບໍ່ມີຫຍັງ. ເອີ້ນອີກຢ່າງໜຶ່ງເອີ້ນວ່ານິບພານນາລົມ ວ່າຈັ່ງຊັ້ນນະ. ຕ້ອງພະຍາຍາມມີສະຕິເດີ ບໍ່ໃຫ້ມັນຟ້າງຢູ່ຂ້າງນອກ ຄືບໍ່ຕ້ອງໄປໃສ່ໃຈເປັນຫຍັງມາກມາຍ ໃນເລື່ອງຢາ ເລື່ອງສຸຂະພາບຕ່າງໆ ບາງເທື່ອເຮົາກິນ ເຮົາຮັກສາຢຽວຢາ ມັນດີບ້າງບໍ່ດີບ້າງ ເຮົາຖືວ່າເປັນທຳມະດານະ ແຕ່ວ່າເຮົາຕ້ອງຮັກສາຢຽວຢານະ ເຮົາຕ້ອງທຳໄປຕາມໜ້າທີ່ ທຳໃຫ້ຖືກຕ້ອງຕາມສະພາບສະພາວະໃນປັດຈຸບັນນະຄັບ ເພາະວ່າທຸກຢ່າງກໍຄືການປະຕິບັດທັງໝົດນະຄັບ ທຸກຢ່າງກໍຄືທຳ ເພາະວ່າທຳມະກໍຄືທຳມະຊາດນະ. ທີນີ້ຄັນເຮົາເຂົ້າໃຈວ່າທຸກຢ່າງຄືທຳ ທຸກຢ່າງຄືທຳມະຊາດ ມັນກໍງ່າຍນະ ມັນກໍສະດວກສະບາຍນະ ບໍ່ແມ່ນວ່າເຮົາປະຕິບັດທີ່ຕ້ອງໄປນັ່ງສະມາທິຢູ່ໝົດມື້ຢ່າງຕ່ຳ ໄປເດີນຈົງກົມຢູ່ໝົດມື້ໝົດຄືນ ມັນກໍບໍ່ແມ່ນ ນັ້ນມັນເປັນ ບາງເທື່ອເຮັດໄປເຮັດມາ ມັນກໍກາຍເປັນການໄປລູບຄຳ ລູບຄຳຂໍ້ວັດປະຕິບັດແບບເຄັ່ງຄັດໄຮ້ເຫດຜົນນະ. ຄັນເວົ້າທາງພາສາທີ່ຕ້ອງລະຕ້ອງວາງ ເພິ່ນເອີ້ນວ່າຍັງໄປຕິດໄປຂ້ອງຢູ່ໃນສີລັບພັດຕະປາມາດ ຫຼື ລູບຄຳສິນພົດຢູ່ຈັ່ງຊີ້ນະ. ເພິ່ນບໍ່ໃຫ້ໄປເນັ້ນໜັກທາງນັ້ນນະ ຄືໃຫ້ເນັ້ນໜັກເລື່ອງຈິດ ໃຫ້ເຮັດຈິດເຮັດອາລົມ. ຄັນເຮັດຈິດເຮັດອາລົມ ຂະນະນີ້ຈິດເປັນຈັ່ງຊີ້ ອາລົມເປັນຈັ່ງຊີ້ ຈັ່ງຊີ້ ຂະນະນີ້ອາລົມເຮົາດີຢູ່ ເປັນວ່າງເປັນເບົາສະບາຍຢູ່ ຊິໃຫ້ໄປດີໃຈເສຍໃຈກັບສິ່ງນັ້ນສິ່ງນີ້ ມັນກໍບໍ່ມີ ພຽງແຕ່ຮູ້ຊື່ໆຕາມຄວາມເປັນຈິງ. ນີ້ ຄັນເຮັດຈັ່ງຊີ້ ມັນຊິເປັນການປະຕິບັດທີ່ຕໍ່ເນື່ອງຢູ່ຕະຫຼອດນະ. ເພາະວ່າທຸກຢ່າງພາຍນອກ ເຮົາບໍ່ໄດ້ເອົາອີ່ຫຍັງຊິໄປແຕະໄປຕ້ອງ ໄປເອົາຫຍັງບໍ່ໄດ້ນະ ເຮັດເອົາແຕ່ພາຍໃນ ກໍຄືເຮັດຢູ່ທີ່ຈິດທີ່ອາລົມນະ. ສຸດທ້າຍເພິ່ນກໍບໍ່ໃຫ້ໄປຍຶດໃນຈິດໃນໃຈອີ່ຫຍັງນະ ຖືເອົາແຕ່ສະຕິປັນຍາເປັນອາລົມຢ່າງດຽວ ເພິ່ນເອີ້ນວ່າຖືເອົາທຳເປັນໃຫຍ່ເປັນປະທານເທົ່ານັ້ນລະນະ. ບໍ່ມີອີ່ຫຍັງ ເຮັດທຸກສິ່ງທຸກຢ່າງລອດພົ້ນລອດຕາຍ. ແມ່ນອາຈານເຮັດທຸກເຮັດຍາກ ເຮັດລຳບາກຢູ່ຊຸມື້ຊຸເວັນ ເຮັດເພື່ອຖິ້ມທຸ່ມໄປຊື່ໆນະຄັບ ບໍ່ໄດ້ເຮັດໄປເພື່ອຍຶດເພື່ອອີ່ຫຍັງ. ແມ່ຊີກໍຄືກັນນະ ບາງເທື່ອພາກັນໄຫວ້ພະສວດມົນເກັ່ງ ນັ່ງສະມາທິກໍເກັ່ງ ເດີນຈົງກົມກໍເກັ່ງ ເຮັດຫຍັງກໍດີກໍເກັ່ງໝົດນະ ແຕ່ວ່າບໍ່ໃຫ້ເອົາຈັກແນວ ເຮັດເພື່ອຖິ້ມ ຖິ້ມເຈົ້າຂອງນະ ບໍ່ໃຫ້ມີອີ່ຫຍັງນະ. ໂອ້ ເປັນບຸນແລ້ວ ວ່າມັນໄປຈັ່ງໃດມາຈັ່ງໃດ ໄດ້ຍິນແຕ່ຜູ້ນັ້ນຜູ້ນີ້ວ່າ ແມ່ຊີມະລິເພິ່ນໄປຢູ່ວັດແມ່ຊີແກ້ວ ແຕ່ວ່າແມ່ຊີແກ້ວເພິ່ນຢູ່ໝ່ອງໃດເປັນແນວໃດ ກໍບໍ່ເຄີຍເຫັນຈັກເທື່ອ ໄດ້ຍິນແຕ່ຄົນເວົ້າ ກໍຄືໄດ້ຍິນແຕ່ຜູ້ ປັນອຳເພີອີ່ຫຍັງຄັບ? ອຳເພີຄຳເຈດີ. ບ້ານຫ້ວຍຊາຍ. ອໍ ຄັບ ຄັບ. ຄຳເຈດີ ຈັງຫວັດນະຄອນສະຫວັນ. ຄັບ ຄັບ. ໂທຫາແມ່ເພິ່ນຢູ່. ເອົາ ຈັ່ງໃດຈັ່ງໃດມາເຫັນໂຍມພໍ່ແຕ? ອັນໂທຫາອັນນ້ອງນິດ. ອໍ ເພາະວ່ານ້ອງນິດເຄີຍໄປທຳໂຮງທານເຈົ້າ. ອໍ ໂຍມນິດເພິ່ນເຄີຍໄປເຮັດໂຮງທານ ໄປ ເຈົ້າຄ່ະ ອໍ ໄປບຳເພັນບຸນຢູ່ພຸ້ນຢູ່. ເຈົ້າ ຫຼາຍປີແລ້ວນະ. ຄັບ ໄດ້ຂໍເບີລາວ. ໄອ້ນັກບວດແມ່ຊີເຮົາຫຼາຍບໍ່? 25 ເຈົ້າຄ່ະ. ອໍ ຄັບ ຄັບ ກໍດີສ່ຳກັນກັບຢູ່ວັດລາວພຸ້ນລະ ວັດໃດກໍ ເຮົາຢາກເຫັນຫຼວງປູ່ຄືກັນລະ ມັນໝົດ. ວັດໃດກໍ 20 ກວ່າ 30 ພຸ້ນນະ ຫາເທື່ອ. ແມ່ເພິ່ນຍັງຢູ່ຢູ່ບໍ່ເຈົ້າຄ່ະ? ໄອ້ ແມ່ກໍແມ່ຊີແມ່ແມ່ ຢູ່ໝົດທຸກຄົນນັ້ນລະ ຢູ່ໝົດທຸກຄົນ. ຄັບ ຢູ່ໝົດທຸກຄົນ ບວດແມ່ຊີເຖົ້າ ແມ່ຊີໜຸ່ມ ມີໝົດໝົດ ແຕ່ວ່າບໍ່ມີຜູ້ໃດຢາກມາຢູ່ພີ້. ຄັບ ເຂົາເຈົ້າຢ້ານລຳບາກຄືກັນ ເລີຍບໍ່ມີຜູ້ໃດກ້າຢູ່ ແບບມີແຕ່ນາງນີ້ລະມາຢູ່ ມາຢູ່ນຳໄດ້. ມີບຸນ ມີບຸນ. ແຕ່ວ່າ ມີແຕ່ວ່າ ຫຼ້າເອີຍ ໂຕອົດກັ້ນອົດທົນເອົາ ເຮົາເກີດມາຊາດນີ້ແລ້ວ ເຮົາຊິໄປເອົາຫຍັງບໍ່ໄດ້ ຊິແກ້ໄຂຫຍັງບໍ່ໄດ້ດອກໃນປັດຈຸບັນ ເພາະວ່າຮູບນີ້ມັນເປັນອັບພະຍາກິດແລ້ວ ຄືເປັນກາງໆແລ້ວ ມັນໄມ່ມີຄຳວ່າດີວ່າຊົ່ວ ທີ່ເຮົາມີຮູບຢ່າງນີ້ກໍເນື່ອງຈາກວິບາກເກົ່າຢ່າງນີ້ຢ່າງນີ້ ມັນເປັນມາຢ່າງນີ້ ເຮົາຊິມາແກ້ໄຂ ຊິມາຕົກແຕ່ງປະດັບປະດາ ທະນຸບຳລຸງໃຫ້ມັນເປັນດີເປັນເລີດຂຶ້ນມາຈັ່ງຊັ້ນຈັ່ງຊີ້ກໍບໍ່ໄດ້ ສຸດທ້າຍກໍມີແຕ່ຊິຖືກໄຟເຜົາຖິ້ມເທົ່ານັ້ນເອງ. ສະນັ້ນແລ້ວໃຫ້ເຮົາເຮັດຈິດເຮັດອາລົມເຮົາເອົາໃນປັດຈຸບັນ ເພື່ອອະນາຄົດ ຫຼືວ່າພົບຂ້າງໜ້າຕໍ່ໄປ ເປັນການຍົກລະດັບຂຶ້ນສູ່ຄວາມລະອຽດປານີດ ຄວາມສຸກຄວາມຈະເລີນໃຫ້ຍິ່ງຂຶ້ນໄປໃນພົບໜ້າຕໍ່ໄປ. ເຮັດຈິດໄປ ເຮັດອາລົມໄປ ລ້ຽງໝາໄປນີ້ລະ ເຮັດໄປເຮັດມາ ຫາລາງເທື່ອບັດສຸດທ້າຍ ບັດຮອດສ່ວນກຽນ ບັດຊິຕາຍດີ ຖ້າເຮັດອາລົມໄດ້ບັນລຸທຳສູງສຸດໃນຕອນນັ້ນ ສຸດຍອດແລ້ວຄັບ ຕອນນັ້ນແຮ່ງບໍ່ໄດ້ທຸກໄດ້ຍາກອີ່ຫຍັງອີກ ລາວກໍເລີຍຢູ່ນີ້ແຫຼະຄັບ. ເງິນຄືເຮົາດູແລໝາ ເຮົາດູ ເງິນເດືອນກໍຫຼວງພໍ່ກໍວ່າຊິໃຫ້ຢູ່ດອກ ແຕ່ວ່າຫຼວງພໍ່ບໍ່ມີຈັກເທື່ອເລີຍ ຍາມຫຼວງພໍ່ມີເດີ ຍາມໃດບໍ່ເລີຍ. ລາວກໍມາຢູ່ນີ້ ລາວກໍຊິຜູກພັນແລ້ວລະຄ່ະ ຫຼວງພໍ່ ລາວກໍຊິຜູກພັນກັບສັດລ້ຽງ ກັບໝາ ກັບຫຍັງລາວແລ້ວລະ ລາວ ຄັນໝາບໍ່ກິນເຂົ້າບໍ່ກິນຫຍັງ ລາວກໍເປັນທຸກເດ້ ເສົ້າໝອງໄປນຳເຂົາເດ້. ລາວກໍຊິຜູກພັນກັບອັນເຂົາແລ້ວລະ ເພິ່ນຊິຜູກພັນແລ້ວລະ ຂະນ້ອຍວ່າ ລາວກໍຊິ ພໍ່ແຕ້ໂມທະນານຳລາວ ພໍ່ແຕ້ ພໍ່ແຕ້. ນີ້ລະ ເອົາຈັ່ງຊີ້ລະ ມັນຈັ່ງໄດ້ ມິ້ນເອົາໃສ່ນຳໝູ່ເພິ່ນແດ່ ຈັ່ງເອີ້ນວ່າຜີບໍ່ຢາກ ອີ່ຫຼ້າເອີຍ ຄັນຜູ້ອື່ນ ມາ ມິ້ນເອົາໃສ່ແລ້ວ ຄັນມີໃບ 500 ກໍຈະໃຫ້ລູກໄປຊື້ຂອງ ຊື້ຂອງ ໃສ່ໃນກະເປົາບໍ່ ເອົາສ່ຳນັ້ນນະລູກ ຄ່າລົດຄ່າພາຫະນະກໍພໍແຮງແລ້ວລະ ມັນມີສ່ຳນັ້ນ ມັນມີສ່ຳນັ້ນ ບໍ່ຍາກດອກ. ແມ່ເວົ້າກໍເປັນຢູ່ທີ່ວ່າໃສ່ໃສ່ ຕັ້ງໃຈມາ ພໍ່ສັດທາແລ້ວ ພໍ່ເວົ້າຖືກໃຈພໍ່ແລ້ວ ພໍ່ສັດທາແລ້ວ ພໍ່ເວົ້າຖືກໃຈແລ້ວ. ຕັ້ງໃຈດົນແລ້ວ ພໍດີນ້ອງລາວມາປະຕິບັດ. ຄັບ ລູກສາວມາປະຕິບັດຢູ່ວັດແມ່ສີແກ້ວ ຂະນ້ອຍກໍເລີຍມາຮັບລູກ ເພິ່ນເລີຍຊວນມາ ຂະນ້ອຍຢູ່ປະຊຸມພຸ້ນເດ້ຄ່ະອາຈານ. ເວົ້າໃຫ້ເພິ່ນຟັງ ແຕ່ວ່າແມ່ຢາກໄປບໍ່ໄດ້ ໂຍມເບິ່ງປະຊຸມຈັງຫວັດຍະໂສພຸ້ນເດ້. ອໍ ຄັບ ຄັບ. ພໍດີວ່າມາຮັບລູກສາວ ຄຸນແມ່ເພິ່ນເວົ້າກັນກັບລູກສາວໄວ້ວ່າຊິຂຶ້ນມາກາບຫຼວງພໍ່ກ່ອນ ຈັ່ງຊິກັບ ກໍເລີຍພາເພິ່ນຂຶ້ນມາຄ່ະ. ຄັບ ຄັບ. ກໍເປັນບຸນ ເປັນບຸນສຳຄັນຢູ່ດອກ ຈັ່ງໄດ້ມາພໍ້ຫຼວງພໍ່ທັງພີ້. ຢູ່ຍະໂສຕິຄັບ? ຄ່ະ ຢູ່ອຳເພີກຸດຊຸມຄ່ະ ຕຳບົນຫ້ວຍແກ້ງ. ກຸດຊຸມ ອຳເພີກຸດຊຸມ. ອໍ ຊຸມ ໂອ້ຍ ເຄີຍເດີນທຸດົງຜ່ານແຕ່ປີ 2540 ພຸ້ນນະ ແຕ່ສະໄໝຢູ່ວັດໄປແຖວ ອັນນັ້ນຢູ່ຕຳບົນຫ້ວຍແກ້ງ. ຄັບ ເປັນບ້ານ ບ້ານອີ່ຫຍັງແນວຄັບ ໝູ່ລູກສິດທີ່ເຄີຍມາບຳເພັນບຸນ ມາປະຕິບັດທຳ ມັນກໍມີຢູ່ທາງພຸ້ນ ແຕ່ວ່າກໍຈຳບໍ່ໄດ້ ມັນດົນແລ້ວນະ. ຄັບ ເຂົາເຈົ້າໄປຈັ່ງໃດມາຈັ່ງໃດຢູ່ ມັນຫຼາຍປີແລ້ວນະ. ຈຳຊື່ບໍ່ໄດ້ຕິຄະ? ຄັບ ບ້ານອີ່ຫຍັງກໍ ທີ່ບ້ານທີ່ເພິ່ນເຂົາເຈົ້າມີໂບດສາສະໜາຄຣິດນະ. ບ້ານໜອງເສົາແງຈ້ະ. ເອີ ນັ້ນລະ ອັນນັ້ນກໍເຄີຍໄປປາກົດຢູ່ຫັ້ນເດ້. ຄັບ ອໍ ທີ່ທຸດົງທາງອີສານຕອນນີ້ນະຄັບ. ຖະໜົນເສັ້ນດຽວນະ ວາລີລາຊະເດດ ຂຶ້ນໄປມຸກ ເສັ້ນມຸກດາຫານນັ້ນນະ ຂ້ານ້ອຍກໍຢູ່ເສັ້ນຖະໜົນວາລີຄືກັນ. ມັນມີຄອບຄົວໜຶ່ງ ເພິ່ນນັບຖືສາສະໜາພຸດເຮົາຢູ່ ເພິ່ນເຫັນຍ່າງມາ ເພິ່ນກໍເລີຍນິມົນໄປພັກຢູ່ຫຼັງບ້ານເພິ່ນນັ້ນລະຄັບ ໄປປາກົດຢູ່ຫັ້ນ. ຍາມເຊົ້າເພິ່ນກໍຖວາຍອາຫານຢູ່ຫັ້ນ. ແຕ່ວ່າໃນໝູ່ບ້ານສ່ວນມາກເຂົາເຈົ້າຈະນັບຖືສາສະໜາຄຣິດກັນຫຼາຍ. ຄ່ະ ໝູ່ບ້ານຄຣິດລະ ໝູ່ບ້ານໜອງເສົາແງ. ບາງຄົນເຫັນກໍໃຈເຂົາເຈົ້າກໍ ເຮົາເບິ່ງ ບາງຄົນກໍມີຄວາມເຫຼື້ອມໃສຢູ່ ຢາກມາ ຢາກເຂົ້າມາເວົ້າມາຄຸຍ ຢາກມາທຳສາມີກິກຳ ແຕ່ວ່າເຮັດບໍ່ໄດ້ ເພາະວ່າກົດລະບຽບຂອງເຂົາເຈົ້າມັນບັງຄັບຢູ່ຈັ່ງຊີ້ນະຄັບ. ນັ້ນລະ ຈິດໃຈເລີຍ ມັນກໍເລີຍບໍ່ເປັນອິດສະຫຼະນະ. ກໍສ່ຳວ່າໄປໂປດພວກສາສະໜາຄຣິດເຂົາເຈົ້າ ໄປແລ້ວໄດ້ອີ່ຫຍັງບໍ່ ມັນກໍບໍ່ໄດ້ນັ້ນລະ ແຕ່ວ່າເຮົາໄດ້ຄວາມຮູ້ສຶກທີ່ເຂົາເຈົ້າເບິ່ງ ເຂົາເຈົ້າເຫັນເຮົາ ເຂົາເຈົ້າມອງເຮົາ ຈິດໃຈເຂົາເຈົ້າເປັນໃດ ອາລົມເປັນໃດ ນັ້ນລະຄືໄດ້. ແຕ່ວ່າຊິໃຫ້ໄດ້ອາມິດສິ່ງຂອງ ວັດຖຸຕ່າງໆ ມັນກໍບໍ່ໄດ້. ແມ້ແຕ່ຍາມໄປທຸດົງທາງພາກເໜືອກັນ ບາງໝູ່ບ້ານກໍເປັນຄຣິດລ້ວນໆ ຈັ່ງຊີ້ນະ. ໝູ່ລູກສິດວ່າ ເອົ້າ ອາຈານ ເຮົາຊິໄປຢູ່ບໍ່ ມັນບໍ່ໄດ້ອີ່ຫຍັງເດ້ນີ້ ເຮົາບໍ່ມີແນວສັນເດ້ ເຮົາໄປຍ່າງຜ່ານໄປກໍບໍ່ມີແນວສັນ. ເອີ ບໍ່ມີກໍບໍ່ເປັນຫຍັງດອກ ຍ່າງໄປໂລດ. ຍ່າງໄປແລ້ວ ນັ້ນແຫຼະ ພວກຜົມມາແລ້ວ ມັນບໍ່ໄດ້ອີ່ຫຍັງ. ພະລູກສິດວ່າ ບໍ່ໄດ້ຈັ່ງໃດ? ຜູ້ໃດວ່າບໍ່ໄດ້? ເຂົາເຈົ້າຫຼຽວເບິ່ງເຮົາວຶນໆຢູ່ນັ້ນ ເຂົາເຈົ້າຫຼຽວນຳເຮົາ ຫຼຽວເບິ່ງເຮົາຢູ່ນັ້ນ ສາຍຕາເຂົາເຈົ້າມອງມາແລ້ວ ຈິດໃຈຄວາມຮູ້ສຶກເຂົາເຈົ້ານັ້ນເປັນຈັ່ງໃດຈັ່ງໃດນັ້ນ ເຮົາສັງເກດເບິ່ງບໍ່ ນັ້ນລະ ເຮົາໄດ້ແລ້ວ. ເຮົາໄດ້ຄວາມຮູ້ສຶກ ໄດ້ອາລົມເຂົາເຈົ້າ ຈິດເຂົາເຈົ້າເກີດບຸນກຸສົນຕອນນັ້ນແລ້ວ ແມ້ແຕ່ໝາເຮົາກໍໄດ້ ມັນກໍເຫົ່າເຮົາຢູ່. ໝູ່ລູກສິດເລີຍວ່າ ໂອ້ຍ ອາຈານກໍໄດ້ ໄປໝ່ອງທີ່ວ່າບໍ່ເປັນໄປໄດ້ຫຍັງກໍຄືຕ້ອງໄປນະ. ຝຶກຝົນມາ ຝຶກໝູ່ພະລູກສິດນະ. ໄປມາເລີຍແຍກຍ້າຍກັນມາຢູ່ພີ້ ບາດນີ້ກໍເລີຍບໍ່ໄດ້ໄປໃສອີກຈັກເທື່ອ. ຕັ້ງແຕ່ກ່ອນທີ່ມາຢູ່ນີ້ ມາໄປທຸດົງໝ່ອງນັ້ນໝ່ອງນີ້ ໄປທົ່ວພາກເໜືອພາກໃດ ໄປໝົດທຸກໝ່ອງທຸກບ່ອນ. ບາດນີ້ມາຢູ່ນີ້ແລ້ວ ສ່ຳເຂົ້າຖ້ຳ ເຂົ້າຖ້ຳຈັ່ງໃດ ບັນດາລູກເຕົ້າຫຼາຍກະດອກ ໄປໃສບໍ່ໄດ້ ເອີ ເຈົ້າຊຸກຫຼັງໃສ່ກ້ອນຫີນເລີຍ ໂອ້ຍ ຈົນສຸຂະພາບເສື່ອມໂຊມໄປໝົດ. ຢູ່ນີ້ຕັ້ງແຕ່ ພ.ສ. ໃດຄັບ? ປາຍປີ 44 ແລ້ວພໍ ພຸ້ນລະ ວັນທີ 24 ພຶສຈິການີ້ ຄົບຮອບວັນເກີດວັດ ທີ່ວ່າເຮົາມາລິເລີ່ມມື້ວັນທີ 24 ນະ. ດຽວນີ້ໄດ້ ປີນີ້ປີທີ 25 ແລ້ວນະ ແຕ່ວ່າກໍບໍ່ມີຫຍັງ ວັດຖຸຕ່າງໆ ບໍ່ມີສ່ຳນີ້ລະ ເຮັດໃຫ້ລອດລົ້ມລອດຕາຍ ສູ້ໄດ້ແຕ່ລະໝ່ອງແຕ່ລະບ່ອນ. ແຕ່ສາລາຫຼັງນີ້ແຕ່ກ່ອນກໍປະຕູຂ້າງດ້ານຊ້າຍມືເຮົາຫັນອອກໄປ ມັນກໍມີກ້ອນຫີນໃຫຍ່ບັງຢູ່ນີ້ ຊິເຂົ້າ ຊິຍ່າງເຂົ້າ ມັນກໍຕ້ອງແທງໄປແທງຂ້າງເຂົ້າ ນີ້ລະ ດຽວນີ້ມັນກໍບໍ່ມີແລ້ວ ມັນກໍໂລ່ງແລ້ວ ມັນກໍເປັນຫີນຈັ່ງຊັ້ນໄປໝົດ ວ່າຊັ້ນວ່າມາມ້າງພູເຂົາ ມັນບຸກເບີກເນາະ ຄັບ ບາດນີ້ແຫຼ່ງນ້ຳຫຍັງມັນກໍບໍ່ມີນະ ມັນ ພວກພະເຂົາເຈົ້າກໍມາກັນຫຼາຍຢູ່ ມາຢູ່ຫຼາຍຢູ່ແຕ່ກ່ອນ ແຕ່ວ່າມັນກໍບໍ່ມີຜູ້ໃດຢູ່ໄດ້ ກໍເລີຍວ່າ ເຂົາເຈົ້າກໍວ່າ ໂອ້ຍ ຜີຮ້ຽນ ເພິ່ນເຈົ້າທີ່ເພິ່ນແຮງຈັ່ງຊັ້ນຊີ້ ໂອ້ຍ ມັນບໍ່ໄດ້ແມ່ນເຈົ້າທີ່ແຮງ ຜີຮ້ຽນຫຍັງດອກ ຄັນມັນລຳບາກປານນີ້ ໃຜຊິມາຢູ່ໄດ້ ຄັນບໍ່ແມ່ນອາຈານດອກ ແລ່ນມາ ຄັນມັນສະບາຍນີ້ ປານນີ້ ໂອ້ຍ ອາຈານບໍ່ໄດ້ມາຢູ່ຊັ້ນດອກ ຄັນວ່າມັນສະບາຍ ມັນບໍ່ແມ່ນຜີຫໍ່ດອກ ມັນຫໍ່ຫາຊະມາກກວ່າ ຄິດວ່າ ໂອ້ຍ ເວົ້າກັນມ່ວນເດີ ບໍ່ເຫັນກັນຫຼາຍປີ ຕັ້ງໃຈຕັ້ງແຕ່ ອັນນີ້ເພິ່ນດູແລ ອັນນີ້ທີ່ງານກໍ ຄັບ ເວົ້າໃຫ້ເພິ່ນຟັງ ບັດນີ້ໄປກິນໄປນອນກັບອາຈານ ເພິ່ນອົບຮົມຝຶກຝົນດີ ຄຸນຍ່າແມ່ຢາກໄປນຳ ພໍດີລູກກໍເວົ້າໃຫ້ລູກເພິ່ນຟັງ ເພິ່ນຊິລາສິນ ແມ່ຢາກໄປເຖິງທີ່ເຈີພໍ່ກັບແມ່ພາໄປ ດີໃຈວ່າຊັ້ນ ດີໃຈ ບໍ່ຄ່ອຍຖືກກັນເດ້ບັດນີ້ ໝູ່ໜຶ່ງຢູ່ຂ້າງລ່າງ ອີກໝູ່ໜຶ່ງຢູ່ຂ້າງບົນ ຄັນຍາມລົງມາເຫັນກັນນີ້ ພາກັນເຫົ່າກັນ ຍັງກັນ ລາງເທື່ອໝູ່ຢູ່ຂ້າງບົນ ນອນຢູ່ດີ ໝູ່ຂ້າງລ່າງເຫົ່າຂຶ້ນ ນີ້ກໍພາກັນແລ່ນລົງມາເຫົ່າກັນ ຍາດຖິ່ນກັນຢູ່ເນາະ ເຂົາກໍໄດ້ຍັງແບ່ງຖິ່ນແບ່ງເຂດກັນຢູ່ ທັງໆທີ່ວ່າເປັນບາງຕົວນີ້ເປັນພໍ່ແມ່ດຽວກັນໝົດ ແຕ່ວ່າພຽງແຕ່ວ່າຜູ້ໜຶ່ງຢູ່ທາງສາລາ ຜູ້ໜຶ່ງຢູ່ທາງກຸຕິນຳອາຈານຈັ່ງຊີ້ນະຄັບ. ເຫັນຕົວໜຶ່ງລາວກໍບໍ່ສະບາຍ ກໍແຍກກັນ. ເອົາ ຄັບ ຄັບ ເຂົາບອກວ່າເປັນ ພາກັນອະທິຖານຈິດ ຖວາຍສັກກາລະບູຊາພະພຸດທະເຈົ້າ ຮະ ໂອ້ຍ ບໍ່ໄດ້ວ່າຫຍັງຄັບ ບໍ່ໄດ້ວ່າຫຍັງຄັບ ມັນພ້ອມຢູ່ທີ່ຈິດເຮົາແລ້ວ. ສາທຸ ອັນນີ້ເປັນປະກົດເດີເຈົ້າຄ່ະ. ຄັບ. ປະກົດເຮັດເອງບໍ່ຄັບ? ອັນແມ່ຄິດບໍ່ອອກເຈົ້າຄ່ະ ຢູ່ຫັ້ນເພິ່ນຜັດກັບປະກົດ. ໂອ້ຍ ຈັ່ງອາຈານມັນຕ້ອງໃຊ້ປະກົດເດັກພຸ້ນແຫຼ້ວ ມັນຈັ່ງຊິທົນ ເພາະວ່າມັນມີແຕ່ ແຕ່ລະມື້ເຮັດແຕ່ງານອັນນີ້ ເຫື່ອອອກຢູ່ຕະຫຼອດ ຊັກທຸກມື້ທຸກມື້ ແລ້ວດຽວມັນຫາຍໄປ. ໃສ່ຫ້າງກໍເຮັດໄດ້ຢູ່ ໃສ່ຫ້າງ. ບໍ່ເປັນຫຍັງຄັບ ດຽວ ຂີ່ລົດຜ່ານໄປທາງໜ້າຄຳໜ້ອຍ ຫຼວງປູ່ອິນໄປໃສກໍຕາມຊີ້ຕະຫຼອດ. ວັດເທີຢູ່ ວັດເທີຢູ່. ໄປໜ້າຄຳໜ້ອຍ ໜ້າຄຳໜ້ອຍໄປ ຫຼວງປູ່ຖວາຍທາງໄປອັນນີ້ ອຸດອນ ນາ ນານຸ່ງ ຄັບ ມີສວນ. ເອົາ ດຽວໃຫ້ຮັບພອນກັນເນາະ ຮັບພອນກັນກ່ອນຄັບ. ພຸດທັງ ອາຣາທະນານັງ ທຳມັງ ອາຣາທະນານັງ ສັງຄັງ ອາຣາທະນານັງ ສິດມົງຄົນເທວະຄາຖາປະສິດທິຍັງ ຍະຖາ ວາລິວະຫາ ປູຣາ ປະລິ Icchitaṃ patthitaṃ tumhaṃ khippameva samijjhatu, sabbe pūrentu saṅkappā, cando paṇṇaraso yathā, maṇi jotiraso yathā. Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ. Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena, sabbadhammānubhāvena, sabbasaṅghānubhāvena, sadā sotthī bhavantu te. ຄັບ ໃຫ້ມີຄວາມສຸກຄວາມຈະເລີນ ໃຫ້ສຸຂະພາບແຂງແຮງ ມີອາຍຸໄຂຍືນນານຕາບການອາຍຸໄຂ ໃຫ້ມີຄວາມສະດວກສະບາຍຄ່ອງແຄ້ວໃນການປະພຶດປະຕິບັດຂອງເຮົາ ຈະເລີນໃນທຳ ຈະເລີນໃນມັກຜົນນິບພານ ຍິ່ງໆຂຶ້ນໄປເດີບັດເດີ. ພະຍາຍາມໃຫ້ແຂງແຮງຢູ່ ແຕ່ວ່າບໍ່ຮູ້ວ່າມັນຊິຮອດມື້ໃດແລ້ວເນາະ. ດີໃຈນະ ໃຫ້ເພິ່ນໄດ້ຫຼາຍ ແລ້ວ ຍາມຢູ່ວັດນຳກັນ ເພິ່ນຫຼົງລືມບໍ່? ຄຸຍກັນເພິ່ນຫຼົງລືມບໍ່? ເວລາຢູ່ດ້ວຍກັນ ມີບ້ານ ອໍ ໃຫ້ຄວາມອະນຸເຄາະສົງເຄາະນະ ເພາະວ່າພວກແມ່ຍັງເປັນຜູ້ມີອາຍຸນ້ອຍຢູ່ນະ ຍັງຖືວ່າໜຸ່ມຢູ່ ກໍໃຫ້ຄວາມອະນຸເຄາະສົງເຄາະ ເປັນກັນລະຍານະມິດ ກັນລະຍານະທຳ ເພາະວ່າມັນໄມ່ມີອະໄລຫຼອກ ຢູ່ໃນໂລກນີ້ ເຮົາຈະຮຽກວ່າຊ່ວຍເຫຼືອເກື້ອກູນກັນ ຫຼືວ່າໃຫ້ສິ່ງ ຫຍິບຍື່ນສິ່ງທີ່ດີໃຫ້ແກ່ກັນໄດ້ ກໍຄືການໃຫ້ຄວາມອະນຸເຄາະສົງເຄາະດ້ວຍທຳຊຶ່ງກັນແລະກັນ ເພາະວ່າຢ່າງອື່ນມັນໄມ່ມີອະໄລໃຫ້ເຮົາໄດ້. ເບິ່ງເອົາເດີ ໝູ່ຍາດໂຍມ. ຖ້າຍ່າງໄປທາງອື່ນ ກໍຍ່າງໄປໃສກໍໃຫ້ແຊງມາພີ້ແນ່ເນາະ. ເວລາເຂົ້າຫ້ອງນ້ຳ ເວລາອັນນັ້ນກໍຕ້ອງລະມັດລະວັງ ເຈົ້າຄ່ະ ສຸຂະພາບບໍ່ດີ ເພາະວ່າຫ້ອງນ້ຳສ່ວນມາກມັນຊິເອົາກະເບື້ອງຜິວຫຍາບຜິວດ້ານຈັ່ງໃດມັນກໍລື່ນຄືເກົ່າ. ສະນັ້ນແລ້ວຕ້ອງລະມັດລະວັງ ເຮົາອາຍຸຫຼາຍຂຶ້ນ ຕ້ອງມີສະຕິຕະຫຼອດ. ເຂົາບອກອາຈານຕະຫຼອດເດີ ໂຍມພໍ່ບອກອັນເບິ່ງໝາເດີ ເອົາໝາໃຫ້ພວກຄຸນແມ່ເບິ່ງເດີ. ບໍ່.